ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ། སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་ཁ་ན་མ་མཛད་མཁན་ནི་ཚོགས་མི་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དང་ན་ཚོགས་ལ། རྒྱལ་སྲས་ཞི་བ་ལྷས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པའི་ནང་། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན། གསུངས་ཏེ་རྣམ་པ་གསུམ་ཡོད་མཁན་ནི་ནང་ནས་ཐོག་མར་དགེ་བ་ཀླད་ཀྱི་དོན་པོ་གསུངས་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ན། ལེའུ་10་ཡོད་མཁན་ནི་ནང་ནས་ལེའུ་གསུམ་ཀའོ་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པར་སྐྱེ་བར་བྱེད་པའི་ལེའུ་ཡིན་ནོག། ད་དེ་བའི་ནང་ང་ཐེངས་ང་དང་དག་ས་ལེའུ་གསུམ་པ། བྱང་ཆུབ་སེམས་ཡོངས་སུ་བཟུང་བའི་ལེའུ་གསུང་བ་མཛད་མཁན་པོ་ཡིན་ནོག། དེ་ཙོགས་སེ་ལེའུ་ལ་ཡང་ལེའུའི་གཞུང་བཤད་པ་དང་མཚན་བསྟན་པ་ཟེར་ཏེ་ནང་ང་གཉིས་སུ་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་གནས་སྐབས། དེ་བོ་ལ་སྦྱོར་བ་སྔོན་དུ་འགྲོ་བའི་ཆོས། དངོས་གཞི་དམ་བཅའ་བ། མཇུག་རང་གཞན་དགའ་བ་བསྒོམ་པ་ཟེར་ཏེ་ནང་ང་གསུམ་ཡོད་མཁན་ནི་ནང་ནས་སྦྱོར་བ་སྔོན་དུ་འགྲོ་བའི་ཆོས། སྦྱོར་བ་སྔོན་དུ་འགྲོ་བའི་ཆོས་ལ་ཡང་ཚོགས་བསགས་པ་དང་བློ་སྦྱང་བ་ཟེར་ཏེ་ནང་ང་གཉིས་སུ་ཡོད་མཁན་ནི་ནང་ནས་བློ་སྦྱོང་བའི་ཆོས། འོ་དེ་ནས་དེ་ཙོགས་སེ་དེ་ནས་ང་དང་བློ་སྦྱོང་བོ་ལ་ཡང་། དེ་ནས་ང་དང་བློ་སྦྱོང་བོ་དང་དེ་ཡི་འཐད་པ་འགོད་པ་དང་བློའི་བྱེ་བྲག་ཏུ་གཏོང་བ་དང་བློ་སྦྱོང་གི་འབྲས་བུ་གཞན་དོན་དུ་བསྔོ་བ་གསུང་བ་ཟེར་ཏེ་ནང་ང་བཞི་ཡོད་མཁན་ནི་ནང་ནས། འོ་ད་ང་དང་དག་ས་ང་དང་ནང་ང་བཞི་པ་བློ་སྦྱོང་གི་འབྲས་བུ་གཞན་དོན་དུ་བསྔོ་བ་གསུང་བ་མཛད་མཁན་པོ་ཡིན་ནོག། ད་དེ་བའི་ནང་ནས་ད་ང་དང་ནང་ང་ཁ་ཅིག་ཞུ་ཚར་ཏེ། དེ་ནས་ག་ཟུག་ཡང་བསྐྱར་དེ་རིང་ང་དང་དེ་ནང་འཕྲོ་བཙུགས་ཏེ། ད་ཤོ་ལོ་ཀ་གཉིས་དང་ལུས་ཏེ་ཡོད་མཁན་པོ་ཞུ་ཅེས་ནོག། སོང་པ་སང་། ད་ང་དང་ཨི་ཁ་རྩ་བའི་ནང་ནས་ས་སོགས་འབྱུང་བ་ཆེན་པོ་དང་། ནམ་མཁའ་བཞིན་དུ་རྟག་པར་ཡང་། སེམས་ཅན་དཔག་ཏུ་མེད་པ་ཡི། རྣམ་མང་ངལ་འཚོའི་གཞིར་ཡང་ཤོག་ཟེར་ཏེ་གསུང་བ་མཛད་དེ་འདུག་ཨ། ད་ཨི་བའི་ནང་ཅི་གསུང་བ་མཛད་དེ་ཀྱག་ཞུ་ན། ང་དང་ས་སོགས་ཞུ་ཅིག་ནང་དེ་ནི་ང་དང་ས་ཆུ་མེ་རླུང་ཟེར་ཏེ་སོགས་འདྲ་བའི་ནང་མེ་ཆུ་རླུང་ཚང་མ་ཡོད་དེ་ནོག། ད་དེ་བའི་ནང་ནས་ས་ཞུ་ན་མཉམ་པོ་གཙོ་བོ་དེ་ནི་ང་དང་ཨི་སེམས་ཅན་ཚང་མ་རྟེན་ན་མཛད་མཁན་ནི་རྟེན་གཞི་དེ་ནི་ང་དང་ས་གཞི་བོ་ཞུ་ནོག་ད། ད་དེ་ཙོགས་སེ་དེ་ནི་ང་དང་རྟེན་གཞི་བའི་ཁ་ད་ཅི་ཡོང་དགོས་ཟེར་ཀྱག་ཞུ་ན་དེ་ནི་ང་དང་སྐམ་ནད་ཟེར་ཙོགས་ཚང་མ་མེད་མཁན་ཅོ་ཅེས་སེ་དེ་ནི་བརླན་ཞིང་གཤེར་བར་གྱུར་པའི་དེ་ནི་ང་དང་ཆུ་ཡོད་དེ་ནོག་ཆུ། དེ་ན་ཙོགས་པ་དེ་ནི་ང་དང་ད་གོང་ནས་གོང་དུ་སྨིན་པ་དང་གྲོལ་བར་བྱེད་པའི་མེ་ཟེར་ཏེ་གསུང་བ་མཛད་དེ་དེ་ནི་ང་དང་དེ་ཙོགས་སེ་ཆུ་ལ་བརྟེན་ཏེ་དེ་ནི་ང་དང་ས་ནང་དེ་ནི་དེ་བའི་ནུས་པ་ཚང་མ་དེ་ནི་ང་དང་རྒྱལ་ལ་ཆ་ཐུབ་ཅེས་ཅན། ནུས་པ་ཅི་དང་ཅི་ཞིག་ཡིན་ན་དེ་སྨིན་ཐུབ་ཅེས་ཅན་ཡིན་མཁན་པོ་ལ་དེ་ནི་ང་དང་དྲོད་དགོས་སོ་ནོག་པ། འོ་དེ་ཙོགས་སེ་དེ་ནི་ང་དང་མེའི་རང་བཞིན་ཅན་དང་། ད་ང་དང་དྲོད་གཅིག་པུ་ཅིག་གི་མ་ནི་མན་པ། དེ་ནི་ང་དང་གཡོ་ཞིང་འགུལ་བར་བྱེད་པའི་རླུང་ཟེར་ཏེ་གསུངས་པ་དེ་ནི་ང་དང་དེ་བའི་ནང་ང་ཨང་སི་ཡོང་བ་དེ་ནི་གཡོ་འགུལ་ཐེབས་དགོས་ཤེས་ཅན་ནང་མ་མང་པོ་ཞིག་ཡོད་པ་སང་། དེ་ནི་དེ་ནང་རགས་ཏེ་ཡོད་མཁན་ཚང་མ་དེ་ནི་ང་དང་རླུང་གྱུར་ཏེ་ཡོད་པ་དེ་ནི་དེ་ཙོགས་སེ་ས་སོགས་འབྱུང་བ་ཆེན་པོ་བཞི་ཟེར་ཏེ་གསུངས་པ་མཛད་མཁན་པོ་ཡིན་ཀྱག། ད་དེ་ནི་ང་དང་ཅི་ཡ་ཞུ་ན། ཨི་ཙོགས་སེ་དེ་ནི་ང་དང་འབྱུང་བ་ཆེན་པོ་འོ་ནི། ཕྱོགས་ཤིག་ནས་ང་དང་དོན་དག་པོ་དེ་ཟུག་ཤིག་དེ་ནི་གོ་དགོས་ཟེར་ཀྱག་ཀ་བོ་ཁྱེད་དེ་ན། ད་ང་ཏང་ཕི་ལོག་གི་དེ་ནི་ང་ཏང་མཐོང་ཅེས་ཅན་ནི་འབྱུང་བ་ཆེན་པོ་གཅིག་པོ་ཞིག་མེན་པ། ང་ཏང་མིའི་གཟུགས་པོ་ཙོགས་ཤིག་ག་དཔེ་བླངས་ཏེ་ཞུས་ན་ཡང་འབྱུང་བ་ཆེན་པོ་བཞི་ལ་བརྟེན་ཏེ་གྲུབ་སྟེ་ཡོད་མཁན་ཡག། གའོ་ང་ཏང་གཟུགས་པོའི་ནང་ཡོད་མཁན་ནི་དེ་ནི་རུས་པའི་རིགས་མཁྲེགས་པོ་ཡོད་མཁན་ཚང་མ་ཁྱེད་ད་ན་དེ་ནི་ང་ཏང་ས་ཡི་སྲ་ཞིང་འཐས་པ་ཟེར་ཏེ་དེ་ནི་ང་ཏང་ས་ཡི་རང་བཞིན་ཅན་ཡིན་པ། དེ་ན་ཙོགས་ང་ཏང་གཟུགས་པོའི་ནང་ཡོད་མཁན་ནི་ཁྲག་ནང་ཆུ་སེར་ཟེར་ཙོགས་རླན་ཞིང་གཤེར་བ་ཚང་མ་ཆུ་ཡི་རང་བཞིན་ཡིན་པ། དེ་ན་ཙོགས་ང་ཏང་གཟུགས་པོའི་ནང་ང་ཁྱེད་ད་ན་དེ་ནི་དྲོད་ཡོད་དེ་ཡོད་མཁན་ཚང་མ་ཁྱེད་ད་ན་མེའི་རང་བཞིན་ཅན་ཡིན་མཁན་དང་། ནི་ང་ཏང་གཟུགས་པོའི་ནང་ཡོད་མཁན་ནི་རྩའི་ནང་འགྲུལ་མཁན་ནི་རླུང་ཟེར་འགྲོ། ཡ་དེ་ན་ཙོགས་ང་ཏང་སྟོང་པའི་ནང་ཁོ་འགྲུལ་མཁན་དེ་ནི་དེ་ཚང་མ་ཁྱེད་ད་ན་རླུང་གི་ཁམས་ཡིན་མཁན་དང་། དེ་ནས་དེ་མ་ཚད་པའི་དེ་ནས་གཟུགས་པོའི་ནང་ཁུ་བ་སྟོང་པ་མ་མང་པོ་ཡོང་རོགས་པ་དེ་ནས་དེ་ཚང་མ་ནམ་མཁའི་ཁམས་ཡིན་ནོག་ཟེར་ཏེ་ད་གཙོ་བོ་ང་ཏང་འབྱུང་བ་བཞི་ཡ་དེ་ནས་དེ་གཙོ་བོའི་ཁམས་མི་སྐོར་ལ་ང་ཏང་འགྲེལ་བཤད་ཅོ་ཅེས་ཡོད་དེ་ནོག། དེ་སོང་པ་སང་ད་ཕྱི་ནང་གི་འབྱུང་བ་ཚང་མ་ཟེར་ཏེ་གོ་དགོས་ཤེས་ཅན་ནང་ཡོང་དགོས་ཤེས་ཁག་ཆེན་མོ་ཡིན་ཅེས་འདུག་པ་ལེ། སོང་པ་སང་ད་ཡི་བོ་དེ་ནི་ང་ཏང་ས་སོང་འབྱུང་བ་ཆེན་པོ་དང་ཟེར་ད་ན་ཡང་པོ་ཆེན་པོ་ཞུ་མཁན་པོ་མང་ཆེ་རིག་པོ་དེ་ནི་ང་ཏང་ཅི་གོ་དགོས་ས་ཀྱག་ཞུ་ན་ཁྱབ་ཆེན་མོ་ཡིན་མཁན་པའི་བཞག་སྟེ་དེ་ནི་དེ་བོ་ལ་ཆེན་པོ་ཟེར་ཏེ་མ་ནི་རྒྱ་སྐྱེད་ཆེན་མོ་ཡོད་མཁན་པའི་བཞག་སྟེ་དེ་བོ་ལ་ཆེན་པོ་ཟེར་ཏེ་གོ་དགོས་ས་ཀྱག་ཧ་ལ། ཡང་ང་ཏང་ཡི་འབྱུང་བ་ཆེན་པོ་བཞི་བའི་ཕྱོགས་ཤིག་ནི་ཅི་ཅོ་ཀྱག་ཞུ་ན་ས་བའི་ཁྱེད་ད་ང་ཏང་རྟེན་ཐུབ་པ་ནོག། ཆུས་ཁྱེད་ད་ན་ང་ཏང་དེ་ཚང་མ་ཀ་ནས་ཀ་རུ་གྲམ་མ་བཅུག་པ་འདུལ་ཐུབ་པ་ནོག། མེ་བའི་ཁྱེད་ད་ན་སྨིན་བཅུག་པ་ནོག། རླུང་གི་ཁྱེད་ད་ན་དེ་ནི་རུལ་མི་བཅུག་ཅེས་ལ་ང་ཏང་ཕན་ཐོགས་ཤིག་ཡོད་དེ་ནོག་ཟེར་ཏེ། འོ་ད་དེ་ནི་དེ་ཙོགས་སེ་དེ་ནི་ང་ཏང་ས་སོགས་འབྱུང་བ་ཆེན་པོ་དང་ཞུ་བ་ཞུ་སྟེ་དེ་ནི་ང་ཏང་སེམས་ཅན་ཚང་མས་དེ་ཙོགས་སེ་འབྱུང་བ་ཆེན་པོ་བཞི་ཡ་བརྟེན་ཏེ་ཡོད་མཁན་ནི་དེ་ནི་ང་ཏང་འབྱུང་བ་ཆེན་པོ་དང་གསུང་བ་མཛད་དེ་ཀྱག། ད་ནམ་མཁའ་བཞིན་དུ་རྟག་པར་ཡང་ཟེར་ཏེ་གསུང་བ་ན་མཉམ་པོ། ད་དེ་ནི་ང་ཏང་དེ་ཙོགས་སེ་འབྱུང་འགྱུར་དེ་ནི་ང་ཏང་འབྱུང་བར་གྱུར་པའི་དེ་ནི་ང་ཏང་ད་ཅི་ནོག་ཟེར་ན་གཟུགས་དེ་ལ་བརྟེན་ཏེ་དེ་ནི་འབྱུང་བ་ཆེན་པོ་བཞི་དང་དེ་ནི་འབྱུང་འགྱུར་གཟུགས་ཟེར་ཏེ་ཅི་ནོག། ད་ནམ་རྒྱུན་ང་ཏང་གཟུགས་དེ་ནི་དེ་ན་ཙོགས་པ་དྲི་རོ་རེག་བྱ་ཟེར་ཏེ་ཧ་ལ་ལེ། སོང་པ་སང་དེ་ཙོགས་སེ་ཐོགས་པའི་ཁ་ནས་དེ་ནི་སེམས་ཅན་ཚང་མ་ལ་ང་ཏང་ཕན་ཐོགས་ཐུབ་ཅེས་ཅན་ནི། དེ་ནི་ང་ཏང་དངོས་པོ་ཞིག་ཕན་ཐོགས་ཐུབ་ཅེས་ཅན་ནི་ཅ་ལག་ཞིག། འོ་དེ་ཟུག་ཞིག་དེ་ནི་ང་ཏང་གྱུར་ཅིག་ཧེ་ཟེར་ཏེ་གསུང་བ་མཛད་མཁན་ཡང་སོང་པ་ས་སོགས་འབྱུང་བ་ཆེན་པོ་དང་། ནམ་མཁའ་བཞིན་དུ་རྟག་པར་ཡང་ཟེར་ཏེ་གསུང་བ་མཛད་དེ་འདུག་པ། ད་སོང་པ་སང་ནི་ནམ་མཁའ་ཟེར་མཁན་པོ་ང་ཏང་སྟོང་པའི་རང་བཞིན་ཅན་ཞིག་ཡིན་ནོག་པ། སྤྱིར་བཏང་ནི་ད་དེ་ན་ནང་དེ་ནི་ང་ཏང་ཙོགས་ཡིན་མཁན་ལ། ཡ་དེ་བོ་ན་མ་ནི་ང་ཏང་ནམ་མཁའ་བོ་ལ་སྟོང་པ་ཡིན་མཁན་ཙོགས་མེན་པ། ནི་འགྱུར་བྱ་མ་ནི་མེད་མཁན་ཅིག། ནམ་མཁའ་བོ་སྟོང་པ་རྒྱ་སྐྱེད་ཆེན་མོ་ཡོད་མཁན་ནང་བཞིན་ནི་འགྱུར་བྱ་མ་ནི་མེད་མཁན་ཅིག་ཡིན་མཁན་ནང་བཞིན་ལ། དེ་ནི་དུས་རྒྱུན་དུ་ཞུ་ནོག་ད། བཞིན་དུ་རྟག་པར་ཡང་ཟེར་ན་དུས་རྒྱུན་དུ་ཁྱེད་དེ་ན་འོ་ད་ཅི་ཅོ་སོང་ཟེར་ན་སེམས་ཅན་དཔག་ཏུ་མེད་པ་ཡི། རྣམ་མང་ཉེར་འཚོའི་གཞིར་ཡང་ཤོག་ཟེར་ན་མཉམ་པོ་དེ་ནི་སེམས་ཅན་མ་གྲངས་མེད་མ་མང་པོ་ཞིག་ནམ་མཁའ་ནང་བཞིན་ནི་མ་མང་པོ་ཞིག་ཡོད་པིན། དེ་ཙོགས་སུ་སེམས་ཅན་ཀུན་ལ་ནམ་མཁའ་འགྱུར་བྱ་མ་ནི་མེད་མཁན་ཙོགས་ལ་ང་ཞའི་སང་དེ་ནི་སེམས་ཅན་ཀུན་ལ་ཕན་ཐོགས་ཅེས་ཅན་པོ་འགྱུར་བྱ་མ་ནི་མེད་མཁན་ཅིག་གི་ཁ་ནས། ད་ཁོང་ཀུན་ལ་དེ་ནི་ཀ་བའི་ཁ་ནས་ཕན་ཐོགས་ཞུ་ན་ཁོ་རང་ཀུན་ལ་འདོད་པ་ཅི་ཡོད་མཁན་ཟས་གོས་གནས་མལ་ལ་སོགས་པ་དེ་ནི་ག་ཟུག་ཞིག་ཁ་ནས་ཡིན་ན་ཡང་ད་ང་ཏང་ས་གཞིའི་ཐོག་པའི་ཁ་ནས་ཡིན་འགྲོ། ཡ་ཁོང་ལ་དེ་ནི་ཅི་དང་ཅི་ཞིག་དགོས་ཤེས་ཡོད་ནའང་དེ་དགོས་ཤེས་ཡོད་མཁན་ཚང་མའི་ཐོག་པའི་ཁ་ནས་ཁྱེད་དེ་ན་དེ་ནི་ད་རྣམ་མང་ཉེར་འཚོའི་གཞིར་ཡང་ཤོག་ཟེར་ཏེ་དེ་ནི་ཁོ་རང་ཀུན་ལ་འཚོ་ཐུབ་ཅེས་ཅན་ནི་དེ་ནི་རྣམ་པ་མ་མང་པོ་ཞིག་གི་ཐོག་པའི་ཁ་ནས་ཞུ་ནོག། ད་ཅི་ས་སྣ་དགུའི་ཐོག་པའི་ཁ་ནས་དེ་ནི་ཁོང་ལ་འཚོ་ཅེས་སི་ཕི་ཡ། དེ་ནི་ངའི་རྒྱུ་ཐུབ་ཅེས་རྒྱུ་ཅོ་ཐུབ་ཅེས་ཅན་ཅིག་གི་ཡང་ན་ངའི་ཁོ་ཕན་ཐོགས་བཏང་ཐུབ་ཅེས་ཅན་ཅིག་གྱུར་ཅིག་གི་ཟེར་ཏེ་ད་དེ་བོ་གསུང་བ་མཛད་དེ་ཀྱག། ད་དེའི་སྟེང་ནས་དེ་བཞིན་ནམ་མཁའི་མཐས་གཏུགས་པའི་སེམས་ཅན་ཁམས་ལ་རྣམ་ཀུན་ཏུ། ཐམས་ཅད་མྱ་ངན་འདས་བར་དུ། བདག་ནི་ཉེར་འཚོར་འགྱུར་ཡང་ཤོག་ཟེར་ཏེ་གསུང་བ་མཛད་དེ་འདུག་པ། ད་དེ་བཞིན་ཟེར་ཏེ་གསུང་བ་མཛད་མཁན་པའི་ཁ་ནས་ཅི་ཡིན་ཀྱག་ཞུ་ན། ད་ང་ཏང་ཁ་ཐོག་ནས་མ་མང་པོ་ཞིག་དེ་ནས་ང་ཏང་གསུང་ཡོང་སྟེ་ནོག་པ། དོ་སོང་པ་སང་ནི་དེ་ཙོགས་སེ་བྱང་ཆུབ་སེམས་དཔའི་ཉམས་ལེན་ནི་ཐོག་པའི་ཁ་ནས་ཡིན་འགྲོ། སྨོན་ལམ་དང་འབྲེལ་ཏེ་ཡོད་མཁན་ནི་དེ་ནི་ཉམས་ལེན་ནི་ཚིར་ཀ་མ་མང་པོ་ཞིག་གི་བསྟན་ཏེ་ཡོད་མཁན་པོ། དེ་ཚང་མ་ཟེར་ཏེ་གསུངས་ནོག་ད། ནམ་མཁའི་ཁམས་དེ་ནི་ང་དང་ནམ་མཁའ་དེ་ནི་ཀ་བོ་ཁེ་ཏེ་ན་ང་དང་མཐའ་མ་ནེ་མེད་ཁན་ནམ་མཁའ་ཨི་བོ་ཨིན་ནོག་ཟེར་ཏེ་མཐའ་མ་ནེ་ཤེས་ཐུབ་ཅེས་མེད་ཁན་ཙོགས་ལ། དེ་ནི་དེ་ན་ཙོགས་དེ་ནི་ང་དང་མ་ནེ་རྒྱ་སྐད་ཆེན་མོའི་ནང་གོ་བ་ཞུ་ནོག། ད་ནམ་མཁའི་མཐའ་ཐུག་པ་མེད་པ་ཞུ་ན་ནམ་མཁའ་དེ་ནི་ང་དང་མཐའ་མ་ཨི་ཟུག་ཨིན་ནོག་ཟེར་ཏེ་ད་འདི་ཁྱེར་རྒྱུ་མེད་ཁན་ཙོགས་ལ་དེ་ནི་ང་དང་སེམས་ཅན་ལ་ཕན་ཐོགས་ཅེས་ཅན་པོ་ཨི་ཙམ་ཞིག་ཨིན་ན་ཁོའི་ཚར་འདུག་ཟེར་ཁན་མ་ནེ་ང་དང་ཚད་བཅོས་ཏེ་བཤད་ཉན་ཅེས་མེད་ཁན། འོ་དེ་ཟུག་གི་དེ་ནི་མ་མང་པོ་ཞིག་ག་ཕན་ཐོགས་སེ་ད་དཔེར་ན་ང་དང་ནམ་མཁའ་གར་ཁྱབ་ཀྱི་སེམས་ཅན་ཁྱབ་གསུང་ང་མཛད་ཁན་ཙོགས་ལ་དེ་ནི་སེམས་ཅན་ཀ་རུ་ཁྱབ་སོ་ཡོད་ཁན་ནི་ལས་དང་ཉོན་མོངས་པ་དེ་ཀ་རུ་ཁྱབ་སོ་ན་སྡུག་བསྔལ་ཡོད་ཁན། དེ་ནི་དེ་ཙོགས་སུ་སྡུག་བསྔལ་མ་ནེ་མེད་ཁན། དེ་ཙོགས་སུ་སྡུག་བསྔལ་མེད་ཁན་ཆ་ཅེས་སི་ཕིའ་ལས་དང་ཉོན་མོངས་མེད་ཁན་ཆ་ཅེས། ལས་དང་ཉོན་མོངས་མེད་ཁན་ཆ་ཅེས་སི་ཕིའ་དེ་ནི་སེམས་ཅན་ཚང་མའི་དེ་ནི་ང་དང་ལས་ཉོན་ཚང་མ་མེད་ཁན་ཆ་ཅེས། དེ་ཙོགས་སུ་སེམས་ཅན་པོའང་ནམ་མཁའི་དོན་དང་དེ་ནི་ང་དང་ཁམས་དང་ཀའོ་འདྲ་འདྲ་རྒྱུ་རེ་ཡོད་ཁན་ཙོགས་ལ་དེ་ནི་ཁྱབ་སྟེ་ཡོད་ཁན་ཚང་མའི་དེ་ནི་དོན་དག་པོ་ཚང་མ་ཞུ་ནོག། དེ་བོ་ཁེ་ཏེ་ན་དོན་དག་གསལ་ཅེས་པའང་དུས་རྒྱུན་དུ་དུས་ནམ་ཞིག་ཡིན་ན་ཡང་། དེ་ནི་ང་དང་སེམས་ཅན་ཙམ་ཞིག་ཡོད་ན་དེ་ནི་དེ་ཚང་མ་ཁེ་ཏེ་ན་སྲིད་པ་དང་ཞི་བའི་མཐའ་གཉིས་ལ་དེ་ནི་ང་དང་སྒྲོལ་ཐུབ་ཅེས་ཅན་ཞུ་ནོག། སེམས་ཅན་ཁམས་རྣམས་རྣམ་ཀུན་ཏུ། ཐམས་ཅད་མྱ་ངན་འདའ་བར་དུ། དེ་ནི་ཀ་བོ་ཁེ་ཏེ་ན་སྲིད་ཞི་གི་མཐའ་ཐམས་ཅད་ལ་སྒྲོལ་བ། ང་དང་ཁམས་གསུམ་འཁོར་བ་ནས་ཐར་ཅེས་ཙམ་མིན་པ་མྱ་ངན་ལས་འདས་པའི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་སི་ཕི་ཡ། དེ་ནི་ངས་སེམས་ཅན་ཚང་མ་སེམས་ཅན་དེ་ནང་དེ་ཚང་མའི་ཁེ་ཏེ་ན་དེ་ནི་ཁ་རུ་ག་ཟུག་ཁོ་རང་ངོ་ན་འདོད་པ་ཡོད་དེ་ནང་བཞིན་ཅིག་དེ་ནི་ང་ཕན་ཐོགས་ཅེས་ཅན་ནི་རྒྱུ་ཞིག་གི་འགྱུར་བར་ཤོག་ཤིག་ཧེ་ཟེར་ཏེ་ད་དེའུ་སྨོན་ལམ་པོ་དེ་ནི་གསུང་བ་མཛད་དེ་ཡང་གསུངས་པ་སང་ད་ནི་ཉོ་ཚུན་འགྱུར་ཡང་ཤོག། འོ་ད་ཨི་བའི་ཁ་ནས་དེ་ནི་ང་དང་ཅི་གསུངས་ཏེ་ཡང་ཞུ་ན་དོན་དག་གཙོ་བོ་ད། ང་དང་བྱང་ཆུབ་སེམས་དཔའི་ཉམས་ལེན་ནང་རགས་ཏེ་དེ་ནི་ང་དང་སྨོན་ལམ་དེ་ནི་མ་མང་པོ་ཞིག་གསུང་བ་མཛད་དེ་འདུག་བ། གསུངས་པ་ཨི་བོ་ན་དེ་ནི་ང་དང་ཅི་ནོག་ཟེར་ན་ད་བློ་སྦྱོང་གི་རིམ་པའི་ནང་གོ་བ་འགྱུར་ཏེ་ཡོད་དེ་ནོག། འོ་ད་དེ་གསུངས་པ་སང་དེ་ནི་ང་དང་བློ་སྦྱོང་གི་ཨི་རིམ་པ་བོ་ཚང་མ་ཁེ་ཏེ་ན་དེ་ནི་སེམས་བསྐྱེད་ཅེས་སི་སྔན་ལ་དེ་ནི་ངོ་དང་སྦྱོར་བ་དང་རྗེས་སུ་དེ་ནི་ང་དང་བསླབ་ཅེས་ཅན་ནི་དེ་ནི་ང་དང་ཆོས་སི་ཚིར་ཁ་ཞིག་འགྱུར་ཏེ་ཡོད་དེ་ནོག། དངོས་གཞིའི་སྦྱོར་བ་མ་བཅོས་སི་སྔན་ལ། འོ་དེ་གསུངས་པ་སང་ན་དེ་ནི་ང་དང་ཨི་བའི་ཉམས་ལེན་རྒྱལ་ལ་ཡོང་ཅེས་སི་ཕི་ཡ་དེ་ནི་ང་དང་རང་ངི་སེམས་པའང་ཁེ་ཏེ་ན་མ་རྒྱ་སྐྱེད་ཆེན་མོ་ཅིག་ཡོང་དགོས་ཤེས་ནོག་བ། དེ་ནི་སེམས་པ་རྒྱ་སྐྱེད་ཆེན་མོ་ཅིག་མ་བཏང་དེ་ནི་སྨོན་ལམ་དེ་ནི་ང་དང་ནང་བཞིན་ནི་སེམས་ཅན་ནི་དོན་པོ་འགྲུབ་ཐུབ་ཅེས་མེད་ཀྱག། དེ་ནི་དེ་ཙོགས་སུ་སེམས་ཅན་ནི་འགྲོ་དོན་པོ་རྒྱ་ཆེན་མོ་ཞིག་ཡོང་ཅེས་སི་ཕི་ཡ་སྨོན་ལམ་པོ་དེ་ནི་མ་རག་ལས་ད་ཁག་ཆེན་མོ་ཡིན་ཟེར་ཏེ་གསུངས་སུ་འདུག་བ། གསུངས་པ་སང་དེ་མ་ཚད་པའི་དེ་ནི་ང་དང་དག་ས་ཚགས་པ་དེ་ནི་ང་དང་ཐུགས་བསྐྱེད་དང་སྨོན་ལམ་ཙམ་ཞིག་ཡོད་ནའང་དེའུ་ཚང་མ་དེ་ནི་ང་དང་རྒྱ་ཆེན་མོ་ཡོད་ན་སེམས་ཅན་དང་དེ་ནི་ང་དང་དེ་ནི་སངས་རྒྱས་སི་བསྟན་པ་ནང་དེ་ནི་ང་དང་རྒྱ་ཆེན་མོའི་ཐོག་པོ་ག་ནི་ཕན་ཐོགས་ཐུབ་བ་ནོག། ཙམ་ཞིག་ང་དང་སེམས་ཅན་ནང་བསྟན་པ་ལ་དེ་ཙམ་ཕན་ཐོགས་པ་མེད་ན་དེ་ཀུན་དེ་ནི་ཐུགས་བསྐྱེད་སྨོན་ལམ་རྒྱ་ཆུང་ཡིན་མཁན་བེ་ཤ་དེ་ཕན་ཐོགས་འགྱུར་མ་ཐུབ་པ་ཡིན་ནོག་ཟེར་ཏེ་གསུངས་པ་ཟེར་ཏེ་འདུག་བ། འོ་དེ་གསུངས་པ་སང་དེ་ནི་ང་དང་ཚང་མ་མ་ཁག་ཆེན་མོ་ཡིན་ཀྱག། གའོ་ད་ང་དང་དེ་ནི་སྔ་ནས་ཕན་ལ་གནས་མཇལ་མཆོད་མཇལ་མ་མང་པོ་མཛད་ད་ནོག། དེ་ན་ཙོགས་རང་རང་སོ་སོའི་དེ་ནི་ང་དང་དགོན་པ་ལྷ་ཁང་ན་མཆོད་བཤམས་མ་མང་པོ་བཤམས་ཏེ་དེ་ནི་གསོལ་བ་སྨོན་ལམ་མང་པོ་བཏབ་པ་ནོག། འོ་དེའི་དུས་པའི་ནང་དེ་ནི་བདེན་པའི་རང་ང་དང་སྨོན་ལམ་རྒྱལ་ལ་བཏབ་དགོས་ཤེས་ཅན་མ་ཁག་ཆེན་མོ་ཡིན་ཀྱག། དེ་ནི་དེ་ཙོགས་སེ་སྨོན་ལམ་གུན་ནང་རང་གཅིག་པའི་དོན་དག་མ་ནི་མེན་པ་སེམས་ཅན་གཞན་གཅིག་གི་དོན་ལ་དེ་ང་དང་དམིགས་པ་རྒྱལ་ལ་བཅོས་སེ་སྨོན་ལམ་རྒྱལ་ལ་འདོན་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག་ཞུ། གསུངས་པ་སང་དེ་ནི་ཨི་ནང་མཉམ་པོ་ད་དེ་རིང་ང་དང་ཨི་སྦྱོར་བ་སྔོན་དུ་འགྲོ་བའི་ཆོས་ཞུ་མཁན་པའི་ནང་ནས་དེ་ནི་ང་དང་ཚོགས་བསགས་པ་དང་བློ་སྦྱང་བ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་སྣ་ཁ་གཉིས་ཀ་བོ་ཞུ་གྲུབ་སྟེ་ཡིན་ནོག། དེ་ནི་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།